ເມື່ອຄືນນີ້ອໍເກັດຫຼັບ ເຮົາກໍຫຼັບໄປພ້ອມອໍເກັດເລີຍ. ຊື້ສະຫຼັດມາຕັ້ງແຕ່ເມື່ອວານນະຄະທຸກຄົນ ແຕ່ວ່າກໍບໍ່ໄດ້ກິນເນາະ ເພາະວ່າເຮົາບໍ່ໄດ້ຕື່ນຂຶ້ນມາກິນ. ຄ່ຳເຮົານອນແລ້ວເຮົາບໍ່ຢາກຕື່ນເນາະ ຄ່ຳຕື່ນຂຶ້ນມາແລ້ວເຮົາຊິນອນເດິກບັດນີ້ ຢ້ານທ່ຽງຄືນຕີ 1 ຢູ່ກວ່າຊິໄດ້ນອນນະຄະທຸກຄົນ. ແຟນກໍປຸກຂຶ້ນມາກິນເຂົ້າຢູ່ໄດ໋ປະມານສາມສີ່ເທື່ອ ແຕ່ວ່າເຮົາກໍບໍ່ຕື່ນນະຄະທຸກຄົນ. ເຮົາບໍ່ກິນເຂົ້າຕອນແລງ ເຮົາກໍນອນໄດ້ຄືເກົ່າໄດ໋ ຄ່ຳເຮົາຢາກນອນ. ແຕ່ວ່າຕື່ນເຊົ້າມານີ້ຕິ ກໍຄືຢາກເຂົ້າຄັກ. ແລ້ວເບິ່ງອໍເກັດກໍຄືປ່ວນບໍ່ຢຸດເລີຍ ສົງໄສຊິຢາກຮູ້ເນາະວ່າມັນຄືອີ່ຫຍັງ. ຕອນຄົນກໍແອບຄົນຍາກຢູ່ນະຄະທຸກຄົນ ເພາະວ່າມັນນານເຂົ້າກັນ. ຄ່ຳຮູ້ແບບຊີ້ ເຮົາໜ້າຊິເອົານ້ຳສະຫຼັດໃສ່ຖົງກ່ອນເນາະ ແລ້ວກໍຂະເຫຍົ່າໆໃຫ້ມັນເຂົ້າກັນກ່ອນ. ພໍນ້ຳສະຫຼັດເຂົ້າກັນແລ້ວ ເຮົາຈັ່ງມາເທໃສ່ຖ້ວຍ ແຕ່ວ່າຕອນນີ້ມັນກໍບໍ່ທັນແລ້ວ. ແລ້ວເບິ່ງໜ້າອໍເກັດທຸກຄົນ ບໍ່ຮູ້ອໍເກັດຢາກກິນອີ່ຫຍັງ ມາແນມກໍຄືເອົາໄຂ່ໃຫ້ກິນກໍບໍ່ກິນ ເອົາແອັບເປິ້ນໃຫ້ກິນກໍບໍ່ກິນນະຄະທຸກຄົນ. ເຮົາກໍເລີຍບໍ່ໄດ້ສົນໃຈ ເຮົາກໍນັ່ງກິນຂອງເຮົາໄປ. ຕອນຖ່າຍຄລິບນີ້ໂທລະສັບເຮົາຕົກຫຼາຍລອບມາກ ແຕ່ວ່າເຮົາຕັດອອກນະຄະທຸກຄົນ ເພາະວ່າມັນຕົກຫຼາຍເທື່ອໂພດ. ຊື້ຂາຕັ້ງກ້ອງມາກີ່ອັນກີ່ອັນກໍເພນະຄະທຸກຄົນ ຈົນເຮົາບໍ່ຢາກຊື້ປານໃດແລ້ວແຫຼະ ຊື້ມາສອງອັນແລ້ວກໍຍັງເພຄືເກົ່າ ແລ້ວມັນກໍຍັງເພບ່ອນຈັບໂທລະສັບຄືກັນອີກໄດ໋. ແລ້ວເບິ່ງອໍເກັດຕອນນີ້ນະຄະທຸກຄົນ ກໍຄືເອົາຕະກ້າເສື້ອຜ້າໄປໃສກໍບໍ່ຮູ້ບັດນີ້. ອໍເກັດກໍໜ້າຊິບໍ່ມີອີ່ຫຍັງເຮັດນະຄະທຸກຄົນ ກໍເລີຍດິ້ນຕະກ້າໄປກ່ອນ.